မဟုတ်တော့တော့ပါဆက်ပို့လိုက်တာနဲ့လားသိကြတာပေါ့အခုခွန်သာချိုအတွက်အကျိုးဆောင်ပေးလိုက်တာရည်ရွယ်ချက်ကရှင်းပါလေလက်ဆောင်ဆိုတာကရှိတဲ့သူအတွက်ပဲလေဒီညကခွန်သာချိုကမဟုတ်တော့ပြန်ရင်ပြန်လိုက်ပို့ပေးခြင်းနဲ့တဲ့လက်ဆောင်ပေးထားတာဆိုတော့လေတခါတော့လာရောက်ပါမှာမောက်တုံကပြောတယ်အင်းနဲ့ဒါပဲနော်ဒီအလုပ်တင်တော့လုပ်လို့လိုက်တာပဲရော့နာဖုံးကိုရေဆိုတော့သူဘလို့တိတော့ရှင်နာဆိုမောက်တုံတို့အိမ်ကိုရောက်ပြီနော်အဲ့ဒီကိုအိမ်နဲ့မွန်တော့ပါဘူးဒီမှာပဲခဏစကားပြောကြမယ်နော်ကျပါရဲ့ကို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 လို့ခေါ်လိုက်တာဟုတ်တယ်ဟိုမောတုံရဲ့ဘလို့ရမယ်ကိုကိုကိုကဘာမကြိုက်လို့လားမဟုတ်ပါဘူးမောတုံကလို့ခေါ်ပါကိုကိုကကြိုက်ပါလေကိုကိုလေခုလိုမျိုးခင်မင်ဝင်ပေးတာရောပြီးတော့မောတုံတွေကိုရည်ရွယ်ပြီးတော့ဝယ်ထားပြီးလက်ဆောင်အောင်လေမောတုံလက်ခံကိုကျေးဇူးများတယ်နော်။ဘုရားလေကျေးဇူးမဟုတ်တော့တည်းရပါလေ။ရပါတယ်။ကိုလေမဟုတ်တော့တော့ရောက်လာတာ။ဘာဖြစ်လို့ရောက်လာလဲဒီလား။ကိုကိုပဲခင်ရင်လို့ဆို။မနိုင်ပြောရမယ်ဆိုရင်မဟုတ်တော့ကိုစားတွေ့နေရရင်ခုံခဲ့တာပါ။မဟုတ်တော့ကိုပွားမှာပြမအောင်လုပ်လို့ပါ။မချစ်ဘူးတော့ယူရလဲပြောရမှာမဟုတ်တော့လေ။မဟုတ်တော့မှဒီစားရှိမှပြည့်ရတာ။ကိုစိတ်ကထိလို့မရဘူး။မောတုံလည်းကိုကိုစိတ်ကိုသိနေပါတယ်တကယ်လားမောတုံကိုပြန်လိုက်တော့နော်မောတုံကိုချစ်ကိုအတိအမှတ်ပြုပြပါလားကွာနော်နင်ဘာလို့လာကြလဲတန်းငါရတယ်အဲ့ဒါအနေရတယ်ဟုတ်လားမောတုံဟုတ်တယ်เออเสียงาฉิตุฉิสกาเปียงาจ้าไล่เลยไอ้ลูกก็งาบลูสะสั่นเลยมิโดเฮ้ยมิโดมาเลยนี่เนี่ยมุฑตงเนี่ยมึงอ่ะตีขันมุฑตงอ่ะคุชิมาลุ่ละแต่มิงินแลฉิขึ้นชื่อหรองาแลฉิขึ้นชื่อเลยอ่ะอะมุฑตงฉิไม่บาลุเปียวด่าลุฉิตอรอตอซ่ารอกูกูเปลี่ยนไล่มาแล้วเนาะกูกูเนาะเนี่ยตุกูกูรู้ขอฮะล่ะมิโดกูกูเปลี่ยนไล่มาแล้วมุฑตงสกาน้ำไม่ท่องมุล่ะมุฑตงเนี่ยกูเปลี่ยนไล่ဟဲ့ဟုတ်တော့ချစ်တယ်ချစ်တယ်တသက်လုံးပြောင်းလဲမှာမင်းမျက်မျက်မှာကြာရအောင်မင်းတိတ်လိုက်အောင်မင်းသွားတိတ်လိုက်အောင်လွတ်ကြောင်မင်းသွားတိတ်လိုက်မလားကိုကိုပြန်လာတော့ပြန်လာတော့ဘယ်မှာဖြစ်နေရလဲမဟုတ်တော့ဒါရီအလုံးနင်းကြောင်တော့နေသိရမယ်ငါနင်းကိုတတ်မိကြောင်မယ်နော်တမီးအချိန်မတော်ကြီးဘာဖြစ်နေတာလဲတမီးရဲ့ဘာလဲဒီကောင်တမီးကိုပြဿနာရှာနေရလားအများကြီးရတယ်ကြာ။အမေကွာ။နင်မဖြစ်ရလေ။ဒီမားပြေကိုထိုးရဟဲ့လား။နင်တို့ကမရင်တာပဲပြန်တော့။သွား။နင်ကတတ်မိရမှာ။နင်ကတွေ့မယ်တော့ကောင်းပါ။အဖေဘာဖြစ်သွားသေးလဲ။ဘာဖြစ်မှုသမီး။ဒီကောင်တော်တော်မရင်နဲ့ကောင်။ဒီကောင်ကိုမပတ်သက်ပါနဲ့လို့အဖေအများံပြောနေတာ။ဘာဖြစ်လို့ပတ်သက်တာလဲသမီးရဲ့။ဒီကပတ်သက်လို့တမီးကိုဖေးတက်မိလိုက်မင်းတို့ဟုတ်ကဲ့ပါဗျလာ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 ဖေးလာเสียหนูรู้ลาแก่มั้ยเนาะเสียมุตองอ่ะลิเสียสิลาจินะสิรู้ไล่ปูไปอ่ะบาเสียโหเมเนียผิดเป็ดด้วยแล้วสิไม่ก้าวหรอกเสียโหเสียโหลิมุตองอ่ะต้าม่วนจินะเบลอขอลาไปอ่ะบามุตองนี่หนีไปแล้วเนาะโหหนีเปลี่ยนจิรู้สิงารู้พุ่งใส่ไล่เดี๋ยวเราลาขอไปเลยเนาะ
Siya, Estero, kung di ba ang nasa siya? Odo, nari, mga tatayang. Odo, tayo ni? Mo tong a apit lou tha la so ma than ye ba ko ye mo tong a ko ye bo wa ba ko yan che ya de tu ko jaw ma do ma ma khan da si ya thai ma kwa chyo de lai da ko ko ye a khu lu de phya ya le ai kaung chaung mo lo ko ko a yan na wa la ye de law ne do ko ba ma ma phit ba mo tong ye da mai mo tong ko ko tha ga me so de a twi myu twi mi yin no ko yin ni a yan na de kwa Motong a lao down chitta la gubu ye. Tu a motong chitta do so in me. Ai ninya, pepeo wa to dora. Pepeo tito, motong and narabo. Anna do a mount over like it. Well, I know chakin alone to my name, motong eh. Coolie, motong a yan chitta. Quay a chinelli. Motong a bow, yaya gowny gipia, go pandy be name. Vale, motong a quay chicum, yulula.กูบ่รู้ตัดติปะมาเลยกูบ่เอากูเยกูก็ยอมมาเลยมุตองอ่ะฉะชิ้นผิดไปไล่တော့กูอะเทนเต็มมาซูโลบาบาผิดโลแลซอรอมะเนี่ยญาติมุตองมาฉิตุชีเยเลยกูเปียวบี้บี้เลยกัวกูฉิ้นเนี่ยอย่าๆเอากองไทผิดเสียบาเลยกูวันตาจินมุตองเอง mudong a lu dai o sai nyaw mlo ba o ko ko ye ko ko pyo chin ne so yin pyo pye lai bo mudong de ke pyo da no mudong ye chit de so de saka o le blu pyo a ma no ma ti daw kwa yan chit de kwa ကျားလိုက်တာပေါ့။ဟုတ်။ငါ့ကိုဖုံးစတဲ့သူ့ပြီးခိုင်းတဲ့ကိစ္စနဲ့ပြန်သွားနေတယ်။ဒီပြန်လိုက်ဝင်လာမယ်လို့ပြောတယ်။ဒီကောင်းတော့ဘောကတကယ်ရင်းနေစုပြီးခိုင်းခံတော့မှာဆိုပါ။အင်းမင်းမှတော့ဘောဆန်ရှိဘူးလား။ဒီကောင်ဒီမှာတော့ပြောလိုက်ရေးဖြစ်တာမင်းက။ဘောတော်မင်းဖုံးစံဖုံးကံပြောလို့။ရောက်တော့ထန်ဟောကရှင်းရှင်းလေးပြောမင်းက။ဒီကောင်ဘောတော်မတကယ်ချက်တာ။ အကြောင်းလဲငါဘယ်လောက်ချင်းချင်းသူ့ရဲ့ကြာတော့ရလောက်တော့ဘေးရစရာလည်းပြောပါမယ်။တားတော့မာတုကာမရီနဲ့ပြုတ်ပါမိရင်အမှန်အတိတွေပြောက်ပြောက်အချစ်ဆိုတဲ့ကိလေသာတဏှာစိတ်တွေကြောင့်အမောက်ပြောကားတွေဝင်စီးလာခံရတော့မှာပါတော့။တားတော့ကဝိဇ္ဇာသွေးတွေစီးဝင်နေတဲ့သူဆိုတရားဝါရီကိုကယ်တင်တဲ့တောင်းတမလေးရင်းစေချင်တယ်။
ชีดูเมซ่าอติอยู่ตะนี้เนี่ยกัดไปสิ้นชีวิตเลยบ้าเหรอเจ้าไล่หนาอยู่ลูกบ่มาลูกผิดนี่แหละจนว่าอฉิสวยแล้วขันษาไว้ไม่ชีอยู่ล่ะครับฉิดมีล่ะเป็ดล่ะบ้าเอง ลาเปลี่ยนเลยอะดูอึดอ่ะงาฉิเรตัวละงาลามาไม่ชื่อหรอกงาโอฉิเรตัวจ้ะงาลามาไม่จริงเลยงาบ่าวนี้เฉยอ่ะมาฮัลโหล Modo อันเนี่ยด้วยจริงอะเกษาเลย กูจะดูกูด้วยกิจสัจฉิมาด้วยมาเฮ้งาลุนายด้วยนี่ก็ตามมาเนี่ยนี่กูจะเจนลาแกละงาซึนลาเอาไหมนี่งาจ้องตีเนาะนี่ไม่ลางาคู่ลาไม่ลาเนี่ยไม่ลาเนี่ยงาเปียดิเข้าลายนี่ก็ด่าเนี่ยเข้ามาเนาะงาจ้องมาเทเนี่ยจ้าไปฮะงาคู่ลาแกละมันเองยังไม่ส่องเลยไม่ลาเนี่ยสู้เอาตัวนี่คู่ลาแกละเปียวลามาเลยเปียว ไอ้พี่เนี่ยแหละโมตงอ่ะมึงก็ฉิดเลยกูขอให้พ่อเราไปไกลนี่สิกูบ่รู้หน้าเลยอ่ะว่ามึงเอาหันสาวนี่ฉิดไปเลยสิงาจีนั่นนี่แหละตัวทําไมหน้ามาเรานี่ไปบ่โมตงอ่ะ กูบอกมึงต้องมาสักครั้งมันไม่เปล่าหรอกกูเจอจริงมาเลยอ่ะกูยังไงมาเปล่าจะสักครั้งเลยพี่คลิปน่าท้องยังมาบ้างหรือจุ้ยบุสิบุนี่อ่ะกูเปล่าเลยสักครั้งเลยมึงต้องเล่นหน้าท้าบีบหน้าท้ามาบ้างกูพ้นขอเราคลิปมันกันยังไงรู้เนาะซิมซัวในกูกูเอง มุดตรงอ่ะแต่ชิ้นใหญ่นี่เราฟงอ่ะเปลี่ยนมาทากันยาเลยอะคุติดจริงกูกูสิวลาลาเว้ยซิมซัวเนาะ